ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ། ད་དེ་རིང་ང་ཏང་ཡང་སློབ་ཚན་པོ་འགོ་འཛུགས་ཞུ་ཡིན། སོང་པ་ས་ན་དེ་རིང་ང་ཏང་ཨེ་ཀ་ཤོ་ལོ་ཀ་21པའི་ཀ་ན་ཡིན་ནོག། ད་དང་ན་ཤོ་ལོ་ཀ་20པ་ཚུགས་པ་ང་ཏང་ཞུན་ཅིག་ཡོངས་ཏེ་ནོག་ཧ་ལེ། དེ་ནས་ཚང་མས་ད་ང་ཏང་ནམ་སང་དང་དུས་ང་ཏང་སློབ་སྦྱོང་བ་ཚིར་ཀེག་ཙོགས་ཤིག་ཡིན་ནོག། སོང་པ་སང་ན་དེ་ཡག་དེ་ནས་ང་ཏང་མི་རྟག་པ་དྲན་སྐུལ་ཡ་མེད་ན་མི་རྟག་པ་སྒོམ་ཚུལ་ལི་སྐོར་ལ་ཤོ་ལོ་ཀ་དང་པོ་ན་དང་སྐན་ཅིག་དང་20ཚུགས་པ། ངེད་ཅག་ཚང་མ་ཡང་ཡང་གཟིགས་ཏེ་དེ་ཀ་ན་ཡང་ཡང་ཐུགས་བསམ་སལ་ཏེ། དེ་ཚིག་ཀུན་ན་ཉན་ན་ཡང་ཡང་ང་ཏང་སྐྱོར་བཅུག་སྟེ། ག་ད་རེ་ནང་རེ་རེ་མ་སྐྱོར་ན་ཡང་དེ་དོན་དག་པོ་གཙོ་བོ་ཚིག་སྐྱོར་ཅེས་པོ་གཙོ་བོ་ཞིག་མ་ནོག། དོན་དག་སེམས་ལ་བསམ་བློ་བཏང་ཅེས་པོ་གཙོ་བོ་ནོག། སོང་པ་སང་ན་གལ་ཏེ་དེ་དོན་དག་པོ་ང་ཏང་སེམས་ལ་གཏིང་ང་ཞེན་ཏེ་ཡོད་ན་ཚིག་པོ་ཀྱང་ཅང་མ་སྐྱོར་ན་སྐྱོན་མེད་ཀྱག། ཨིན་ན་ཡང་ཚིག་པོ་གལ་ཏེ་སྐྱོར་ན་སྐྱོར་བ་ཙམ་གྱིས། ན་ནིང་ན་ང་ཙ་པིག་ཙ་པིག་ཞུས་ཏེ་ཡོང་སྤིན། དཔེར་ན་ག་འདི་ཚིག་ཀུན་ང་ཏང་བསམ་བློའི་ནང་ང་ཆུད་ན་ང་ཏང་གཟུགས་པོ་མ་ན་ག་རྐང་མཐིལ་ན་དེ་ནས་སྤྱི་གཙུག་བར་དུ་ང་ཏང་གཟུགས་པོའི་ག་རྡུལ་ཕྲ་རབ་ཚང་མའི་ནང་ཚིག་སི་བྱིན་རླབས་པོ་ཁེ་ཏེ་ན་ང་ཏང་ཁྱབ་སེ་འདུག་ག་ནོག། སོང་པ་སང་ན་ང་ཏང་གཟུགས་པོ་ཁེ་ཏེ་ན་རྡོག་རྡོག་ཅིག་ཅང་མ་ནོག། ང་ཏང་གཟུགས་པོ་ཁེ་ཏེ་ན་རྡུལ་མང་པོ་ཞིག་ཚོགས་ཏེ་འདུས་ཏེ་ཡོད་ཀྱག། ང་ཏང་གོང་བུ་ཞུ་ནོག་ཧ་ལེ། ག་མདོར་བསྡུ་ན་ཚོགས་པ་ཞིག་ཡིན་ནོག། ང་ཏང་ཕུང་པོ་ཞུ་ནོག། འོ་ཕུང་པོ་ཟེར་མཁན་པོ་ཅིག་མང་པོ་སྤུངས་མཁན་པོ་ལ་ཁེ་ཏེ་ན་ང་ཏང་ཕུང་པོ་ཞུ་བ་ལེ། འོ་སོང་པ་སང་ན་ང་ཏང་གཟུགས་པོའང་དེ་ན་ཟུག་ཞིག་ནོག། སོང་པ་སང་ན་ད་དེ་གཟུགས་པོའི་རྡུལ་ཕྲ་རབ་ཚང་མའི་ནང་བདེན་པ་རང་སངས་རྒྱས་སི་དེ་ནི་དེ་གསུང་རྩ་ཅན་ཀུན་ནི་དེ་ནི་བྱིན་རླབས་ཀུན་འཇུག་མཁན་པོ་ཅིག། ང་ཏང་ནད་ན་ཚ་ཉུང་རུ་ཆ་ཅེས། ཚེ་རིང་མོ་ཡོང་ཅེས། བསོད་ནམས་འཕེལ་ཅེས། བསམ་བློ་བཟང་པོ་འཁོར་ཅེས། འོ་དེ་ཚང་མ་ལ་ད་ང་ཏང་ཕན་ན་ནོག། ང་ཏང་བསམ་བློ་བཟང་པོ་ཟེར་མཁན་ནང་མདོར་བསྡུ་ན་ང་ཏང་ཅ་ལག་དངོས་པོ་ག་ཟུག་ཞིག་ཡིན་ན་ཁོ་རང་དང་པོ་རང་ན་རྡོག་རྡོག་ཅིག་ང་ཏང་གྲུབ་སྟངས་མཁན་ཅིག། རྡོག་རྡོག་ཅིག་འབྱུང་སྟངས་མཁན་ཅིག་ཅང་མེད་ཀྱག། དཔེ་ཞིག་བོར་ན་ག་ཁེ་ཏེ་ན་ང་ཏང་ཀུ་ཤུ་ཡིན་ན་ཀུ་ཤུ། ང་ཏང་བསམ་མཁན་པོ་ཅིག་ཀུ་ཤུ་རྡོག་རྡོག་པོ་ཁོ་རང་མ་ན་དེ་ཀ་ན་དག་ས་རང་ཡོང་སྟངས་མཁན་ཅིག་ཙོགས་ཤིག་བསམ་བློ་འཁོར་ར་ནོག། ཡིན་ན་ཀུ་ཤུ་གོ་མ་ན་རྡོག་རྡོག་ཆེན་མེག་མེད་མཁན་པོ་ང་ཏང་ཧ་གོ་ཡིན་ཅིག་གོ་ཡིན་ཅིག་དང་ཡང་ན་གོ་མ་ཀུ་ཤུ་མེན་ཏོག་ཡོངས། དེ་ན་མེན་ཏོག་གི་སྟེང་ན་དེ་ན་མེན་ཏོག་པོ་ལ་ཡང་ཀུ་ཤུ་ཁོ་རང་དེ་ཀ་ན་ཚུང་ཙེག་ཆགས་ཏེ་དེའོ་སྔོན་པོ་ཙོགས་སོང་སྟེ། དེའོ་ཁེ་ཏེ་ན་དེ་ཡ་རི་དྲོད་པོ་ནང་ཆུ་ནང་ས་ནང་ལུད་ནང་དེ་ཚང་མའི་ནུས་པ་ལ་བརྟེན་ཏེ་ཁོའི་དེ་ཀ་ན་ཁོའི་གཟུགས་སྟོབས་པོ་རྒྱས་སིན་རྒྱས་སིན་ཅིག། ཁོའི་ནང་ངོ་སི་རྡུལ་པོ་ཆེ་རུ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 ་ཆེན་ཅིག། མཐའ་མའི་ཀ་ཁེ་ཏེ་ན་ང་ཏང་ཀུ་ཤུ་རྡོག་རྡོག་ཟ་ཅེས་དེ་ནི་ཀ་དམར་པོ་ཙོགས་སོང་སྟེ་ཡོང་འདུག་བ། འོ་ད་དེ་ན་ནང་ཙོགས་ལ་ང་ཏང་ག་དགེ་བ་ཞིག་ཡིན་འགྲོ། ག་མི་དགེ་བ་ཞིག་ཡིན་འགྲོ། ག་དངོས་པོ་ཞིག་ཡིན་འགྲོ། ག་ང་ཏང་གཟུགས་པོ་ཡིན་འགྲོ། ཅི་ནང་ཅི་ཞིག་ཡིན་ན་ཡང་འོ་དེ་ཚང་མ་ཁེ་ཏེ་ན་འོ་ཟུག་གི་ཚོགས་ཏེ་རྡོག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 ་སོང་སྟེ་ཡོང་ནོག། འོ་ད་དེ་ཀ་ན་ཆ་ཨན་པོ་ཅིག་ང་ཏང་ཁེ་ཏེ་ན་ད་དེ་ཀ་ན་ཅི་ཧ་གོ་གོས་ས་ནོག་ཟེར་ན་བདེན་པ་རང་ག་ཁེ་ཏེ་ན་དག་ས་ང་ཏང་སྣང་མཁན་ནང་བཞིན་དག་ས་ང་ཏང་མཐོང་མཁན་ནང་བཞིན་རྡོག་རྡོག་ཅིག་གྲུབ་སྟེ་ཅང་མེད་ཀྱག། དེ་ན་སུ་ཡང་ང་ཏང་ཅི་ཞུ་ནོག་ཟེར་ན་ང་ཏང་གཟུགས་པོའང་ཁེ་ཏེ་ན་འོ་ད་འོ་ཟུག་ཞིག་གྲུབ་མཁན་ཅིག་ཡིན་ནོག། དང་པོ་ཡོང་ཙ་ན་ཡང་ས་ཆུ་འབྱུང་བ་བཞི་ཞུ་ནོག་པ། ས་ཆུ་མེ་རླུང་བཞི་ན་ང་ཏང་གཟུགས་པོ་སྐྱེས་ཏེ་ཡོང་ཀྱག། ཐ་མ་ཆ་ཙ་ན་ཡང་ས་ཆུ་མེ་རླུང་བཞི་ན་ཐིམ་སྟེ་ཆད་ཀྱག། སོང་པ་སང་ན་ང་ཏང་མིའི་གཟུགས་པོ་ཁེ་ཏེ་ན་གོ་མ་དཔེར་ན་ང་ཏང་ཀུ་ཤུ་ནང་ད་ང་ཏང་ཤིང་ཏོག་ག་ཟུག་ཞིག་ཡིན་ནང་གོ་མའང་ཁོ་འབྱུང་བ་བཞི་ན་སྐྱེས་ཏེ་ཡོང་སྟེ་ནོག། ཐ་མ་ཡང་འབྱུང་བ་བཞི་ན་ཐིམ་སྟེ་ཆ་ནོག། འོ་ད་དེ་ན་ཚོ་ལ་ང་ཏང་གཟུགས་པོའང་ཐིམ་སྟེ་ཆ་ཆ་ནོག། འོ་སོང་པ་སང་ན་ད་དེ་ཀ་ན་ཁེ་ཏེ་ན་ང་ཏང་གཟུགས་པོ་ལ་ཞེན་ཆགས་བཅོས་ཏེ་མ་འདུག་བ། གཟུགས་པོ་པད་མ་ན་བདེན་གྲུབ་ཏུ་འཛིན་ཏེ་མ་འདུག་བ། གཟུགས་པོ་ཁེ་ཏེ་ན་བརྟན་པོ་ཞིག་དང་མ་ན་ནམ་ཡང་མི་ཤི་ཅེས་ཤིག་ནམ་ཡང་མི་ཞིག་ཅེས་ཤིག་དེ་ནས་ཀ་འདུག་ཅེས་ཤིག་བསམ་བློ་བཏང་ན་འོ་དེ་བསམ་བློ་འཁོར་རེད་ན་ང་ཏང་བསམ་བློ་ནོར་ཏེ་ནོག། འོ་དེ་ཁེ་ཏེ་ན་ང་ཏང་དངོས་པོའི་གནས་སྟངས་པོ་ཧ་མ་གོ་ས་ནོག། ད་སོང་པ་སང་ན་དེ་རིང་ང་ཏང་ཡི་ཀ་ན་ཤོ་ལོ་ཀ་21པའི་ནང་ཅི་གསུངས་འདུག་ཟེར་ན། དོན་དྲིལ་ན་མྱུར་དུ་འོང་ངེས་ཤིང་། དུས་ནམ་ཞིག་འོང་བ་ཆ་མེད་ལ། ནམ་སླེབས་ཚེ་ལྡོག་ཏུ་མེད་པ་ཡིན། དགྲ་འཆི་བདག་བདུད་ཀྱི་ཁར་ཆུད་ཚེ་གསུངས་འདུག་ག་ལེ། ད་མདང་ན་མང་པོ་གསུངས་ཏེ་ཡོངས་ཏེ་ནོག། དོན་དག་དྲིལ་བཏང་ན་ཞུས་ཏེ་ནོག། དོན་དྲིལ་ན་མྱུར་དུ་འོང་ངེས་ཤིང་ཟེར་ན་ད་དོན་དག་དྲིལ་བཏང་ན་བདེན་པ་ཙམ་ཞིག་ན་ཙམ་ཞིག་མགྱོགས་པ་ཡོང་ཅེས་པོ་གཏན་འཁེལ་ཚར་ཏེ་ཡིན་ནོག་ཟེར་ཏེ་ནོག། ཧ་ལེ་དོན་དྲིལ་ན་མྱུར་དུ་ཟེར་ན་མགྱོགས་པ། འོང་ངེས་ཤིང་ཟེར་ན་ཡོང་ཅེས་པོ་གཏན་འཁེལ་ཏེ་ནོག། ད་དོན་དག་དྲིལ་ན་མྱུར་དུ་ཧ་ལེ་མགྱོགས་པ་ན་མགྱོགས་པ་ཡོང་ཅེས་པོ་གཏན་འཁེལ་ཏེ་ནོག་ཟེར་ཏེ་ནོག། ཅི་ཟེར་ན། ད་དེ་ཀ་ང་ཏང་ཡོང་ཅིག་ཡོང་ང་ནོག་ཟེར་ན་པོ་ཅིག་ཅི་ཡོང་ང་ནོག་ཟེར་མཁན་པོ་ང་ཏང་དྲི་བ་རང་ཤུགས་ཀྱིས་ཡོང་ང་ནོག་ལེ། ཅི་ཡོང་ཅེས་པོ་ནི་གཏན་འཁེལ་ཚར་ཏེ་ནོག། མགྱོགས་པ་ཡོང་ཅེས་པོ་གཏན་འཁེལ་ཏེ་ནོག་ཟེར་ན་འཆི་བ་མི་རྟག་པ། འོ་ད་མདོར་བསྡུ་ན་ང་ཏང་ཤི་ཅེས་པོ་ཁེ་ཏེ་ནང་དོན་དག་དྲིལ་བཏང་ན་སྤེ་ར་རྡོག་རྡོག་ག་ཞུས་བཏང་ན་ཤི་ཅེས་པོ་ཁེ་ཏེ་ནང་ཡོང་ཅེས་ལ་ཨེ་ནི་གཏན་འཁེལ་ཏེ་ཡོད་དེ་ནོག། དེའང་ཁེ་ཏེ་ནང་ཙམ་ཉན་ནང་ཙམ་ཉན་མགྱོགས་པ་ཡོང་ཅེས་ལ་གཏན་འཁེལ་ཏེ་ཡོད་དེ་ནོག་གསུངས་ཏེ་ནོག། དོན་དྲིལ་ན་མྱུར་དུ་འོང་ངེས་ཤིང་། དུས་ནམ་ཞིག་འོང་པ་ཆ་མེད་ལ། འོ་ད་ནམ་ཡོང་ཟེར་ཅེས་པོ་ཁེ་ཏེ་ན་ང་ཏང་སུའང་དེ་ནི་ཟེར་ཉན་ཅེས་ཤིག་ཡོད་ཀྱག་ག་ཟེར་ན་མེད་ཀྱག་ཟེར་ཏེ་ནོག། ང་ཏང་སུ་ནང་སུ་ཞིག་ཡིན་ན་ཡང་རང་དེ་ནི་འཆི་བ་མི་རྟག་པ་ཁེ་ཏེ་ན་ནམ་ཞིག་ཡོང་ཟེར་མཁན་པོ་སུའང་ངེས་པ་མེད་ཀྱག། སུའང་ཟེར་ཉན་ཅེས་མེད་ཀྱག་ཞུ་ནོག། ད་ང་ཏང་ཚང་མ་རེ་རེ་ནང་རེ་རེ་བདེན་ན་ནོག་ག་ལེ། ང་ཏང་མི་ཤི་བསམ་མཁན་པོ་ཚང་མ་ལ་ཡོད་ཀྱག། འོ་ད་དཔེར་ན་དེ་རིང་ཕི་ཏོག་གྲོངས་མཁན་ནི་མི་ཞིག་ཡིན་ན་ཡང་སྔ་ཏོག་ཁོ་དེ་རིང་རང་ད་ང་མི་ཤི་བསམ་མཁན་ནི་བསམ་བློ་ཁེ་ཏེ་ན་ཁོ་ཡོད་ཀྱག། སོང་པ་སང་ན་དུས་ནམ་ཞིག་འོང་པ་ཆ་མེད་པ་གསུངས་ཏེ་བ་ལེ། ཧ་ལེ་དུས་ནམ་ཞིག་འོང་པ་ཆ་མེད་པ་ཟེར་མཁན་པོ་ཅིག་ཧ་ལེ་ནམ་ཡོང་ཟེར་མཁན་པོ་ཁེ་ཏེ་ན་ང་ཏང་ཟེར་ཤེས་ཤེས་མི་ནུག་གསུངས་ཏེ་ནོག་ད། ཧ་ལེ་དུས་ནམ་ཞིག་འོང་པར་ཆ་མེད་ལ། ད་དེ་ཀ་ན་ཁེ་ཏེ་ན་ང་ཏང་ཡང་ཡང་བསམ་བློ་བཏང་སྟེ་བདེན་པ་དང་ན་ང་ཏང་ད་རེ་ནང་རེ་རེ་ཨེ་ནི་ག་ཞུན་ཅིག་ཡོངས་ཏེ་ནོག་ཧ་ལེ། ད་རེ་ནང་རེ་རེ་དཔེ་རེ་རེ་ནང་དོན་རེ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 ་ང་ཏང་ཞུན་ཡོངས་ཏེ་ནོག། ད་ང་ཏང་དེ་ཀ་ན་ཙ་པིག་བསམ་བློ་མ་བཏང་ན་ཨེ་ནི་བསམ་བློ་འཁོར་ར་མི་ནོག། ད་ང་ཏང་དེ་ཅི་ཟེར་ཆོག། ད་ང་ཏང་པེ་ནེ་ས་ག་ཙོགས་ལ་དེ་ན་ཡང་ཨ་ན་སྐྱིར་མོ་བཅུ་ཁྱོང་དེ་ན་ཕངས་ཡང་ཡིན་ན་དེ་ན་བཅུ་ཁྱོང་དེ་ན་ཕངས་ཏེ་ད་དེ་ན་ཡོད་དེ་བསམ་མཁན་གཅིག་པོ་བཅོས་ཏེ་ང་དེའི་ནང་ཆུད་དེ་ཡོད་བསམ་ན་དེའོ་ང་ཏང་སློབ་སྦྱོང་བཅོ་སྟངས་མ་ནོག། འོ་ད་དང་ན་ང་ཏང་ཨེ་ཀ་ན་ཞུས་ཏེ་ཡོང་མཁན་ཚང་མ་ཁེ་ཏེ་ན་བསམ་བློ་འཁོར་རིན་འཁོར་རིན་ཅིག་ཡང་ཡང་བསམ་བློ་མ་བཏང་ན་ཨེ་ནི་ང་ཏང་ཨ་དེ་ཆུ་ནང་པེ་ནེ་ས་ག་ཙོགས་ལ་ཨིན་ན་ཟུག་གི་ས་ཨིན་ས་ཨིན་ཅིག་ང་དོའང་ཐོས་དོའང་ཚོར་འོ་དོ་དེ་ཡག་ང་ཉན་ཏེ་དོ་དེ་ཡག་ང་ཤེས་ཏེ་ཟེར་མཁན་པོ་དེ་ཀ་ན་ང་ཏང་ཕན་ཐོགས་ས་མེད་ནོག། ཡར་རྒྱས་ཡོང་ང་མེད་ནོག། སོང་པ་སང་ན་བསམ་བློ་ཁེ་ཏེ་ན་ཡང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 ་བཏང་ན་འོ་དོ་ལ་ང་ཏང་ཅི་ཞུ་ནོག། སྒོམ་ཞུ་ནོག། སྒོམ་མ་མང་པོ་ཡོད་ཀྱག། ཨིན་ཅི་མིན་ཅི་སྒོམ་ཟེར་མཁན་པོ་ཅིག་ང་ཏང་དེ་ཨེ་ནི་ཀྲུ་ག་སོང་སྟེ་བཅུ་བྱ་དེ་འཇམ་ཐིང་ངེ་འདུག་དགོས་ཤེས་ཅང་མེད་ཀྱག། ག་སྒོམ་མ་ཁེ་ཏེ་ན་དག་ས་ང་ཏང་འདི་ངོ་བསམ་བློ་བཏང་སྟེ་ཨེ་ནི་དུས་ཡང་ཡང་རྒྱུ་མཚན་བསམ་སྟེ་འདི་ངོ་བདེན་པ་ཨིན་ནོག་བསམ་དོ་རང་བརྟག་དཔྱད་བཅོས་ཏེ་ཨེ་ནི་དུས་ལ་ཡང་མི་གཞན་ཡང་ལ་དྲིས་ཨེ་ནི་རང་སང་བསམ་བློ་གཏོང་ཨེ་ནི་དང་དེ་ཡག་ཟེར་མཁན་ངོ་དེ་ཡག་ཞུ་མཁན་ནང་ཚགས་ལ་ཡང་དཔེ་ཆ་ཅི་དོང་ན་ལྟས་ཏེ་དུས་བརྟག་དཔྱད་བཅོ་ཅིག་ཨེ་ནི་རང་ཡང་དག་ས་དཔེར་ན་འཆི་བ་མི་རྟག་པ་ཡིན་མཁན་པོ་ཨེ་ནི་བསམ་བློ་འགྱུར་བ་བརྟན་རུ་བརྟན་རུ་བརྟན་རུ་ཆེད་ན། འོ་དེ་ཀ་ན་ང་ཏང་དཔྱད་སྒོམ་ཞུ་ནོག། ད་དཔྱད་སྒོམ། ཨེ་ནི་འཇོག་སྒོམ་ཟེར་མཁན་པོ་ཅིག་ཨེ་ནི་ག་ཁེ་ཏེ་ན་རང་གི་དམིགས་པ་ལ་རྩེ་གཅིག་ཏུ་ཨེ་ནི་སེམས་གཏད་པའི་ཨེ་ནི་སེམས་ལ་འོ་དོ་ལ་ང་ཏང་ཁེ་ཏེ་ན་འཇོག་སྒོམ་ཟེར་ནོག། དོ་ལ་ང་ཏང་ཏིང་ངེ་འཛིན་ཟེར་ནོག། དོ་ལ་ང་ཏང་བསམ་གཏན་ཟེར་ནོག། འོ་ད་དཔྱད་སྒོམ་པོ་ཁེ་ཏེ་ན་ག་ཁེ་ཏེ་ན་ག་དཔེར་ན་ང་ཏང་འཆི་བ་མི་རྟག་པ་ལ་ང་ཏང་དཔྱད་སྒོམ་བཅོས་ན་འཆི་བ་མི་རྟག་པ་ཡིན་པ་སངས་རྒྱས་སིས་ག་ཟུག་གསུངས་འདུག། མཁས་པ་པཎྜི་ཏ་རྣམས་ཀྱིས་ཅི་ཞིག་གསུངས་འདུག། དེ་དཔེ་ལ་ཅི་བོར་ཏེ་འདུག། དེ་ང་ཏང་རང་ཡང་སང་བསམ་བློ་བཏང་ཡང་མཁས་པ་ངོ་ནས་ཅི་གསུངས་ཏེ་འདུག། དེ་ལ་རྒྱུ་མཚན་མང་པོ་དྲངས་ཏེ་ཁྱོངས་ཏེ་ཡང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 ་དཔྱད་དེ་ཅིག་བརྟག་དཔྱད་བཅོ་ཅིག་ཡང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 ་བསམ་བློ་བཏང་ཅེས་པོ་ལ་ཅི་རང་དཔྱད་སྒོམ་ཞུ་ནོག། ད་ང་ཏང་དཔྱད་སྒོམ་ཟེར་མཁན་པོ་འོ་དོ་ནོག། ད་དེ་ཡང་སྒོམ་མ་ན་ཁག་ཅན་ཅིག་ཡིན་ནོག། ད་གལ་ཏེ། སོང་པ་སང་ན་ཅི་གསུངས་ཏེ་འདུག། དོན་དྲིལ་ན་མྱུར་དུ་འོང་ངེས་ཤིང་། དུས་ནམ་ཞིག་འོང་པ་ཆ་མེད་པ། ཧ་ལེ་དོན་དག་དྲིལ་ན་བདེན་པ་ཨེ་ནི་འཆི་བ་མི་རྟག་པ་ཁེ་ཏེ་ན་ཡོང་ཅེས་པོ་གཏན་འཁེལ་ཏེ་འདུག། དེའང་མགྱོགས་པ་ཡོང་ཅེས་པོ་གཏན་འཁེལ་ཏེ་འདུག། ཡིན་ནའང་ནམ་ཡོང་ཟེར་མཁན་པོ་ཟེར་ཤེས་ཤེས་མི་ནུག་ཟེར་ཏེ་ནོག། དུས་ནམ་ཞིག་འོང་པ་ཆ་མེད་པ། ནམ་ཡོང་དུས་ནམ་ཞིག་ཡོང་ཟེར་མཁན་པོ་ཁེ་ཏེ་ན་ཆ་བཞག་ཅེས་མི་ནུག། སུའང་ཟེར་ཉན་ཅེས་མི་ནུག། ཟེར་ཤེས་ཤེས་མི་ནུག་ཟེར་ཏེ་ནོག། ནམ་སླེབས་ཚེ་ལྡོག་ཏུ་མེད་པ་ཡིན། ད་ནམ་ཞིག་འཆི་བ་མི་རྟག་པ་ང་ཏང་མདུན་ནི་ཀ་ང་ཏང་རང་ཡི་ཀ་སླེབས་པ་པོ་ཅིག་ཨེ་ནི་འོ་དེ་ཙ་ན་དེའོ་ཨེ་ནི་ག་ཁེ་ཏེ་ན་དག་ས་ཙ་པིག་མ་ཡོང་ད་རུང་ང་ལས་ཡོད། འོ་ད་ད་རུང་ང་མ་ཚར། ད་རུང་ང་ད་ཙ་པིག་ཆ་ཉིན་མི་ནག་ཟེར་ཅེས་སི་ཨི་ཟུག་ང་ཏང་ཡང་ཕྱི་ནུར་རྒྱབ་ཅེས་ཡོད་ཀྱག་ག་ཟེར་ན་མེད་ཀྱག་ག་ཟེར་ནོག། དེའོ་ཡང་ལྡོག་ཉན་ཅེས་ཤིག་མེད་མཁན་ཅོ་ཉན་ཅེས་ཤིག་ཡོད་ཀྱག་ག་ཟེར་ན་མེད་པ་ནོག། འོ་ད་འཆི་བ་མི་རྟག་པ་ལྡོག་ཉན་མཁན་པོ་ཁེ་ཏེ་ན་སངས་རྒྱས་མ་གཏོགས་ཨེ་ནི་ག་ཁེ་ཏེ་ན་ཉན་རང་དགྲ་བཅོམ་པ་རྣམས་མ་གཏོགས་ཨེ་ནི་སུའང་མེད་ཀྱག་ད། འོ་སོང་པ་སང་ན་ད་དུས་ནམ་སླེབས་ཚེ་ལྡོག་ཏུ་མེད་པ་ཡིན། འོ་ད་ང་ཏང་ཚང་མ་ལ་དཔེར་ན་ང་ཏང་གཟིགས་ཏེ་ནོག། ད་དེ་དཔེ་ཁེ་ཏེ་ན་ང་ཏང་མ་མང་པོ་ནོག། ང་ཏང་ཡུལ་ལི་ནང་ཡིན་འགྲོ་ཡང་མེད་ན་ང་ཏང་འཇིག་རྟེན་འདི་ན་དེ་ཚང་མ་ལྡོག་ཉན་ཅེས་ཤིག་ཡོད་པིན་ན་ད་སུས་ལྡོག་མི་འཇུག། ཧ་ལེ། འོ་ད་དེ་ཚང་མ་དེ་ནི་མེད་མཁན་ཅོ་ཉན་ཅེས་ཤིག་ཡོད་པིན་ན་སུས་མེད་མཁན་ཅོ་མི་ཉན། མི་ཚེ་ཚང་མ་ཡང་ཅང་དཀའ་ངལ་བར་དོ་མ་བརྒྱབ་པ་དེ་ན་གཅིག་པ་དཀའ་ངལ་བར་དོ་བརྒྱབ་པིན་ཅིག་ང་ཏང་ལྡོག་བཅུག་ཡིན་པ་ཡིན་ན་ལྡོག་ཉན་ཅེས་མེད་ཀྱག། འོ་ད་ག་དེ་ན་ཙོགས་ལ་ག་ད་དེ་ཀ་ཁེ་ཏེ་ན་ང་ཏང་ཨེ་ནི་འཆི་བ་མི་རྟག་པ་ང་ཏང་ཤོར་ཡིན་བསམ་སྟེ་མ་ན་མ་ན་རི་རྒྱལ་པོ་རི་རབ་ཡང་མེན་ན་རི་ཆེན་མོ་འོ་ནི་ཡོག་ག་ས་དོང་ཡང་དོང་བྲུས་ཏེ་སྡོད་ཡོག་ག་འདུག་ན་ཡང་འཆི་བ་མི་རྟག་པ་ལྡོག་ཉན་ཅེས་མེད་ཀྱག། འོ་ད་ག་འཛམ་བུ་གླིང་ཡིན་ན་དཔོན་པོ་དྲག་པོ་ཨེ་ནི་རྒྱུ་ནོར་ལོངས་སྤྱོད་དཔལ་འབྱོར་ཕྱུག་པོ་ཁོང་ང་སྐྱབས་བཅོལ་ཏེ་ང་འཆི་བ་མི་རྟག་པ་ལྡོག་ཡིན་ཟེར་ན་དེའང་ལྡོག་ཉན་ཅེས་མེད་ཀྱག། ག་མི་ཞིག་ག་དབང་ཡོད་ཧ་ལས་ཁ་གྲགས་ཡོད་ག་ཟུག་ཞིག་ཁོ་ཨ་བརྟེན་ཏེ་ང་འཆི་བ་མི་རྟག་པ་ལྡོག་ཅིང་ཟེར་ལྡོག་ཉན་ཅེས་མེད་ཀྱག། ད་སུའང་ལྡོག་ཉན་ཅེས་མེད་ཀྱག། འོ་ཐ་ན་བཟུང་སྟེ་ང་ཏང་རྒྱལ་ཁབ་ཀྱི་སྲིད་འཛིན་སྲིད་བློན་དཔོན་པོ་འོ་ད་དེ་ནས་དཔལ་འབྱོར་ལོངས་པ་རྒྱུ་ནོར་ལོངས་སྤྱོད་ཡོད་མཁན་བི་ལི་ཡ་ནར་མི་ལི་ཡ་ནར་སུ་ཞིག་ཡིན་ན་ཡང་འཆི་བ་མི་རྟག་པ་ལྡོག་ཉན་ཅེས་མེད་པ་མ་ཟད་ཨེ་ནི་ནམ་ཡོང་ན་ཡང་དེའང་ཁོང་ཤེས་ས་མ་ནོག། འོ་ཨེ་ནི་ག་ཡོང་སེ་ཡོད་མདུན་པའི་ཀ་སླེབས་པ་པོ་ཅིག་དེ་མེད་མཁན་ཅོ་ཉན་ཅེས་མེད་ཀྱག། ད་ང་ཏང་ཟེར་ནོག་པ་ཁོང་ང་ད་པེ་ནེ་ཡོད་ནོག་པ་ཌོག་ཊར་མཁས་པ་ཁྱོངས་ཏེ་དེ་འོན་མེད་མཁན་ཅོ་ན་ཡིན་ན་ཡང་རང་ལས་ཀྱི་དབང་གིས་ཅིག་ཟུར་མོ་ཡོང་ཙ་ན་ཌོག་ཊར་ར་སང་མཁས་པ་སྨན་པ་ག་ཟུག་ཞིག་ཡིན་ན་ཡང་ཨེ་ནི་ལྡོག་ཉན་ན་མེན་བ་ཤི་རུ་བ། གལ་ཏེ་ལྡོག་ཉན་པིན་ན་མ་ཤི་ཡ་འདུག་དགོས་ནོག་པ་ཤི་རུ་བ་ལེ། རྒྱལ་ཁབ་པའི་དཔོན་པོ་ཆེ་རི་ཆེ་ཚ་ཚང་མའི་ཕྲུ་གུ་ལོ་ཆུང་ཙེ་ཤི་མཁན་མང་པོ་བྱུང་ཚར་ཏེ་འདུག་ཨ་དག་ས་ཚུགས་པ། འོ་སོང་པ་སང་ན་ད་དེ་ཀ་ན་ང་ཏང་ཅི་ཧ་གོ་སོང་། འོ་དེ་ཚང་མ་ང་ཏང་མ་དཔེ་བཟང་པོ་ནོག་དཔེ་རྒྱལ་ལ་ནོག་བདེན་པ། ད་ང་ཏང་ཡུལ་གཅིག་ཡིན་ན་བསམ་བློ་བཏང་ན། ཧ་ལ་ག་གྲོང་པ་ཕྱུག་པོ་ཡིན་འགྲོ་ག་ཁ་གྲགས་དབང་ཡོད་ཅན་ཅིག་ཡིན་འགྲོ་ཨེ་ནི་རང་ཨེ་ནི་ནང་མི་ངུན་ལ་ཟུར་མོ་ཡོངས་ཏེ་འཆི་བ་མི་རྟག་པ་སླེབས་ཙ་ན་ལྡོག་ཉན་ཅེས་འདུག་བ། ད་དེ་གནས་སྐབས་པའི་ནང་ང་མདང་ན་ཞག་དང་ཞུན་ཅོ་ཐབས་མེད་མ་ན་ཅོ་ཐབས་ཟ་པོ་ཅིག་མི་རང་བཞིན་པ་ཁེ་ཏེ་ན་ཅི་ནོག་ད་ངུ་ཅེས་པོ་ནོག་མཐའ་མའི་ཀ། ཨེ་ནི་ད་མཐའ་མའི་ཀ་སླེབས་པ་ཅིག་ཚང་མ་ངུ་འདུག་ཅེས་ཤིག་མིན་ནི་ཅང་ཉན་ན་མི་ནུག་ག་ཅང་ཉན་ཅེས་མེད་ཀྱག་ཅང་། དེ་སང་ང་ཏང་སྔ་སང་སང་ན་སྔ་ལོགས་སེ་རང་ན་རང་ཆ་ཅེས་སེ་གྲ་སྒྲིག་ཅོས་སེ་བདེ་མོ་ཅོས་ན་ཐོ་རས་ངུ་མཁན་ནི་ཡོད་འགྲོ་མེད་འགྲོ་ཅང་ཕ་རག་མེད་ཀྱག། སྐུ་རིམ་བཏང་མཁན་ནི་ཡོད་འགྲོ་མེད་འགྲོ་ཅང་ཕ་རག་མེད་ཀྱག། རོ་ཕི་ལོག་ག་ཁྱེར་མཁན་ནི་ཡོད་འགྲོ་མེད་འགྲོ་ཅང་ཕ་རག་མེད་ཀྱག། འོ་ད་བདེན་པ་ཆོས་ཨེ་ནི་ཤེས་མཁན་ནི་མི་ངོ་ལ་ག་རྗེ་བཙུན་མི་ལ་རིན་པོ་ཆེ་ངོ་ནི་ག་ཟུག་གསུངས་སེ་འདུག། ང་བྲག་ཕུག་གི་ནང་འདུག་སྟེ་ངའི་རོའི་མདུན་ལ་སུའང་འཁོར་མཁན་མེད་ན་རྣལ་འབྱོར་ང་ཡི་བསམ་བློ་འགྲུབ་སྟེ་ཡིན་གསུངས་ཏེ་བ། ཁོ་རོ་རང་ཡིན་ནོག། ཁོ་དེ་ཀ་ན་འཁོར་ཏེ་མི་ཚང་མ་གཅིག་བཅོན་གཅིག་དུ་ལུང་ད་ལང་ཟེར་ནས་ཅི་གཏོང་ཞིག་ཟེར་དགོས་ཤེས་དེ་ཙམ་ཞིག་ཅང་ཁག་ཅན་ཆ་བ་ཆ་མེད་ཀྱག། ང་ན་ཟུར་མོ་ཡོངས་ཏེ་ངའི་མདུན་ལ་འཁོར་མཁན་ནི་མི་མེད་ན་ངའི་བསམ་བློ་དེ་ན་འགྲུབ་སྟེ་ཡིན་ཟེར་ཏེ། ང་བྲག་ཕུག་འདི་རང་ཡིན་ན་མི་སུའང་མེད་པ་མ་མཐོང་ས་མི་ཡང་མ་ཚོར་ར་འདི་ནས་ན་ཤི་ཐུབ་ན་རྣལ་འབྱོར་ང་ཡི་བསམ་བློ་འགྲུབ་སྟེ་ཡིན་གསུངས་ཏེ་བ་ལེ། འོ་ད་བདེན་པ་ཆོས་རྣམ་པར་དག་པ་ཅོ་མཁན་ནི་བསམ་བློ་ངོ་ནི་འོ་ཟུག་ཐུགས་བསམ་ས་ལེ་ཀྱག། དེ་ནས་ཁོ་ཚེར་ཁ་ཡོད་མེད་ཀྱག། ཁོང་ཁྲོ་ཡོད་མེད་ཀྱག། ངའི་རོ་ང་ཤི་དེ་ནང་སྐུ་རིམ་བཏང་མཁན་ཅིག་ཐོབ་ཡིན་ན་ཡང་ངའི་རོ་ཕི་ལོག་ག་ཁྱེར་མཁན་ཅིག་ཐོབ་ཡིན་ན་ཡང་ཁྲེལ་བ་ཅིག་ཅིག་ཅིག་ཟིན་ཅིག། འོ་ད་བདེན་པའི་ཨེ་ནི་ཆོས་རྣམ་པར་དག་པ་ཤེས་མཁན་ནི་ཨེ་ནི་མཁས་པ་དང་བདེན་པ་དེ་ནི་ག་ལོ་ཙཱ་བ་དང་པཎྜི་ཏ་དང་ཨེ་ནི་རྣལ་འབྱོར་པ་རྣམས་ལ་འོ་ད་དེ་སང་བསམ་བློ་མ་ན་ཅང་འཁོར་ར་མ་ནོག། འོ་ད་ཤི་དེ་སྟིང་ན་ང་ཏང་གཟུགས་པོ་དེ་རྡོ་འ་གྱུར་ཏེ་ནོག། འོ་ཁོ་མེ་ང་ཏང་ཟེ་ང་ཕི་ལོག་ག་ཁྱེར་མཁན་ཅིག་སྔ་ལོགས་སེ་བཙལ་ཏེ་མ་ཆ་ནང་ཨ་ནང་འདུག་མཁན་ནི་མི་ཚང་མ་སྐྱེ་དེ་ན་ཁོ་དྲི་མ་ཡོངས་ཏེ་འདུག་ཉན་ན་མེད་པ་ས་ན་ཁོང་ཕི་ལོག་ག་མི་ཕིང་ཁ་མེད་ཕིང་ཅིག་ཕིངས་ཏེ་མེ་སྲེག་བཏང་ང་ནོག། དེ་བ་ང་ཏང་ཚེར་ཏེ་སྔ་ལོགས་སེ་གྲ་སྒྲིག་དེ་ཙམ་ཞིག་ཅོ་དགོས་ཤེས་ཅང་མེད་ཀྱག། འོ་ད་ང་ཏང་ཁེ་དེ་ན་གྲ་སྒྲིག་པོ་ཅི་ཅོ་དགོས་ཤེས་ནོག་ཟེར་ན་ཤི་དེ་སྟིང་ན་རྣམ་པར་ཤེས་པའོ་ཁེ་དེ་ན་སྐྱེ་བ་སྟིང་མའི་ལམ་མ་ཆད་ཀྱག། འོ་དེ་ཙ་ན་དེ་ལ་མཉམ་པོ་ཡང་ཁུར་ཏེ་ཁྱེར་ཉན་ཅ་ཞིག་ཅི་འདུག། འོ་དེ་ཙ་ན་ཕན་ཐོགས་ཤ་ཞིག་ཅ་ལག་ཅིག་ཅི་འདུག། དངོས་པོ་ཞིག་ཅི་འདུག། འོ་དེ་དག་ས་ན་བསག་དགོས་ཏེ་ནོག་ཟེར་ཏེ་ནོག། དཔེར་ན་ང་ཏང་འགྲུལ་ཙ་ན་ལམ་མ་ཨེ་ནི་ག་རྒྱགས་པོ་ཅི་དགོས་འདུག། འོ་ད་དཔེར་ན་ང་ཏང་ག་ཁེ་དེ་ན་ཐོ་རས་ང་ཏང་གཟུགས་པོ་ཁེ་དེ་ན་དཔེར་ན་ག་ང་ཏང་ཨེ་ནི་ཆུའི་ཨི་ངོས་སི་ཕར་ཁ་ན་ཨ་ངོས་སི་ཕར་ཁ་ང་ཏང་གྲུ་གཟིངས་ཡིན་ན་ཆ་མཁན་ནི་མི་ཞིག་ཡིན་ན་ཨེ་ནི་ཨི་ངོས་སི་ན་ཕར་ཁ་ན་ཨ་ངོས་སི་ཕར་ཁ་ཆ་ཆ་ཚུགས་པ་གྲུ་གཟིངས་ང་བརྟེན་དགོས་ཏེ་ནོག། ག་ཀིས་ཏི་བརྟེན་དགོས་ཏེ་ནོག། ཨ་ངོས་སི་ཕར་ཁ་ལེ་བན་པོ་ང་ཏང་ཀིས་ཏི་ཁེ་དེ་ན་གྲུ་གཟིངས་པོ་ཁེ་དེ་ན་སྤངས་ཏེ་ཆ་དགོས་ཏེ་ནོག། འོ་དེ་ན་ཙོགས་ལ་ཚེ་འདི་ནམ་ཚར་ཚར་ཚུགས་པ་ང་ཏང་འདི་གཟུགས་པོ་བརྟེན་དགོས་ཏེ་ནོག། ཐོ་རས་ཚེ་འདིའི་དུས་ཚོད་པོ་རྫོགས་སན་པོ་ཅིག་ཚར་རན་པོ་ཅིག་འདི་གཟུགས་པོ་སྤངས་ཏེ་ང་ཏང་རྣམ་པར་ཤེས་པ་ཡང་ཆ་དགོས་ཏེ་ནོག། འོ་ད་སོང་པ་སང་ན་དག་ས་འདི་ག་ཅི་གསུངས་ཏེ་འདུག། ནམ་སླེབས་ཚེ་ལྡོག་ཏུ་མེད་པ་ཡིན་ཟེར། ཧ་ལེ་ད་འཆི་བ་མི་རྟག་པ་ནམ་ཞིག་སླེབས་ཙ་ན་ཨེ་ནི་ང་ཏང་ཅི་བས་ཏེ་ལྡོག་ཉན་ཅ་ཞིག་ཡོད་ཀྱག་ཟེར་ན་དུས་སླེབས་པ་པོ་ཅིག་ལྡོག་ཉན་ཅ་མེད་ཀྱག། ཡིན་ན་ཟུག་གི་དུས་རྒྱུན་ན་ང་ཏང་ཚེ་རིང་མོ་ཆ་ཆ་ནང་ཚེ་སྒྲུབ་ཚེ་དབང་ཞུ་ཡ་ནོག། དེ་ཁེ་དེ་ན་དུས་མིན་འཆི་བ་མ་ལུས་འཇོམས་པའི་དཔལ་གསུངས་འདུག་ག་ལེ། ག་བདེན་པ་ང་ཏང་ཡིན་ན་ཟུག་གི་ཚེ་རིང་ཚེ་ཡོད་ན་ཡང་བར་བར་ལ་ཨེ་ནི་རྐྱེན་ངན་བར་ཆད་དེ་དབང་གིས་ང་ཏང་ཤི་ཆ་ཞིག་ཡོང་བ་ཀྱག། འོ་དེ་སྔོན་ལ་ལྡོག་ཉན་ན་ནོག། ཨེ་ནི་ག་རྐྱེན་དུས་ཚོད་ལ་སླེབས་ཏེ་ཤི་ཆ་པོ་ལ་ཨེ་ནི་སངས་རྒྱས་ལ་ལྡོག་ཉན་ན་མ་ནོག། ད་དུས་པོ་སླེབས་ཚར་ན་ཕར་ལ་ཨེ་ནི་ཉན་ན་མ་ནོག་ད། འོ་དེ་ནི་ང་ཏང་སྐྱེ་འཆི་ལ་རང་དབང་ཐོབ་སྟེ་ཡོད་མེད་ཀྱང་བདེན་པ་ད་སངས་རྒྱས་ཀུན་ནི་སྐྱེ་འཆི་ལ་རང་དབང་ཡོད་དེ་བཞུགས་སེད་པ་སང་ན་ཨེ་ནི་ཕྱི་རྡོ་རྗེ་སྐུ་ལ་སྐྱེ་འཆི་མི་མངའ་ཡང་གསུངས་ཏེ་ནོག། ག་ཁེ་ཏེ་ན་ཨེ་ནི་ཁོང་སྐྱེ་འཆི་སྤངས་ཏེ་ཡོད་པ་སང་ན་ག་རུ་སེམས་ཅན་གྱི་དོན་རྒྱ་ཆེན་མོ་བྱོན་དེ་ཀ་སྐྱེ་བ་ལེན་ན་མཛད་དེ་དེ་ཀ་སེམས་ཅན་གྱི་དོན་སྒྲུབ་ཡིན་བཞུགས་ས་ནོག། དེ་ཀ་ན་དོན་དག་སྒྲུབ་ཅེས་སུ་མེད་ན་ཨེ་ནི་ཁོང་ཡང་དགོངས་པ་རྫོགས་ཅེས་སི་ཚུལ་སྟན་ཏེ་ན་ལོག་སྟེ་སྐྱོད་བཏང་ནོག། འོ་ད་ང་ཏང་དག་ས་དེ་ཁེ་ཏེ་ན་དེ་ཨ་ཟུག་ལེ་བལ་བི་ནང་དེ་གྲལ་བི་ནང་སླེབས་ཏེ་མེད་པ་སང་ན་རང་དབང་མཛད་མེད་ཀྱག། རང་དབང་མཛད་མེད་ཀྱག། སོང་པ་སང་ན་ནམ་འཆི་འོ་ངེས་མེད་འཆི་བའི་ཤི་ཅེས་པོ་ལེབ་བན་པོ་ཅིག་ལྡོག་ཏུ་མེད་མཁན་པོ་ཁེ་ཏེ་ན་ང་ཏང་ཧ་གོ་སྟེ་ཡོད་ན་ཨེ་ནི་བདེན་པ། དགྲ་འཆི་བདག་མདུན་གྱི་མཁར་ཆུད་ཚེ། ཧ་ལེ། འོ་ད་བདེན་པ་ཨེ་ནི་དགྲ་ཨེ་ནི་ང་ཏང་འཆི་བདག་གི་མདུན་འཆི་བདག་གཤིན་རྗེ་ཨེ་ནི་ཁེ་ནང་སླེབས་ཚར་ཙ་ན་ཨེ་ནི་ད་བཅོ་ཐབས་ཅང་མི་ནུག། འོ་ད་དེ་ཙ་ན་ཅི་ཕན་ཐོགས་སེད་ཀྱག་ཟེར་ན་བདེན་པ་ང་ཏང་དག་ས་འདུག་འདུག་པའི་ཀ་ཨེ་ནི་གཞན་ནང་མཐུན་པོ་འབྲེལ་བ་བདེ་མོ་བཅོས་ཏེ་ཨེ་ནི་རང་གཞན་ཚང་མ་ན་མཉམ་པོ་རང་གཞན་རོགས་གསུམ་ཚང་མ་ལ་ཨེ་ནི་ཅིག་ཕན་ཐོགས་སྐྱོན་ཅིག་གནོད་མ་སྐྱལ་ལ་ཨེ་ནི་ལུས་ངག་ཡིད་གསུམ་པོ་ཁེ་ཏེ་ན་བཟང་པོ་དགེ་བའི་ཕྱོགས་ལ་བཀོལ་ཏེ་ཨེ་ནི་ཁ་ན་ཚིག་ངན་ཅི་གཏོང་མ་ཟེར་ར་འོ་གཞན་ལ་གནོད་པ་ཅི་གཏོང་མ་སྐྱལ་ལ་བདེ་མོ་བཅོས་ཏེ་འདུག་སྟེ་ཡོད་ན་དེ་ཀ་ན་ང་ཏང་བསོད་ནམས་ཅིག་བསགས་ཏེ་ཡོད་ཀྱག། དེ་ཀ་ན་ང་ཏང་བག་ཆགས་བཟང་པོ་ཅིག་བོར་ཏེ་ཡོད་ཀྱག། དེ་ཀ་ན་ང་ཏང་དགེ་བ་བསགས་ཏེ་ཡོད་ཀྱག། འོ་དེ་འོ་དེ་ནི་ང་ཏང་སྐྱེ་བ་ཕྱི་མའི་ལམ་མི་རྒྱགས་པོ་ཁེ་ཏེ་ན་འོ་དེ་ནོག་ད། སོང་པ་སང་ན་ད་དོན་དག་ང་ཏང་འཆི་བ་མི་རྟག་པ་དྲན་ནན་དྲན་ནན་དྲན་ནན་པོ་ཅིག་ང་ཞག་དང་ཞུན་ཅིག་ཡོངས་ཏེ་ནོག། འོ་ང་ཏང་ཚང་མ་ཁེ་ཏེ་ན་འདུག་འདུག་པའི་ཀ་ཨེ་ནི་ག་ཡུལ་ཅིག་གི་ནང་ཡིན་འགྲོ་ག་གྲོང་པའི་གི་ནང་འཛོམས་ཏེ་ཡོད་འགྲོ། དཔེར་ན་ངེད་ཅག་ག་གྲོང་པའི་གི་ནང་ཨ་བ་ལེ་ཨ་མ་ལེ་དེ་ནི་ག་ཁེ་ཏེ་ན་བུ་ཚ་བུ་ཚའི་མནའ་མ་ཚ་བོ་ཚ་མོ་ཚང་མ་ཡོད་ན། ཚང་མ་ཧ་འོ་ཟེར་ཅིག་བདེ་མོ་བཅོས་ཏེ་མཐུན་པོ་བཅོས་ཏེ་ཨ་པི་ལེ་མེ་མེ་ལེ་ཟེར་ཅིག་མེ་མེ་ལེ་ན་ཨ་པི་ལེ་ངུ་ནི་སང་ངའི་ཚ་བོ་ནང་ཚ་མོ་ཟེར་ཅིག་བྱམས་སྐྱོང་བཅོན་ཅིག་ཨ་བ་ལེ་ཨ་ག་ཁེ་ཏེ་ན་མནའ་མ་ནང་བུ་ཚ་ངུ་ནི་སང་ཨ་བ་ལེ་ན་ཨ་མ་ལེ་དགའ་སྟེ་ད་ཁོང་ང་ཞབས་ཕྱི་ངས་མ་ཞུ་ན་སུས་ཞུ་ཡིན། ཡང་ཞིག་ཁོང་ང་ཞབས་ཕྱི་ཞུ་མཁན་ཅིག་ཡང་ཁོང་ང་ལྟ་རྟོག་བཅོ་མཁན་ཅིག་སུ་ཡོད། ད་དེ་ན་ང་རེ་དགེ་བ་ཡིན། དེ་ན་ང་ཁ་འདོན་དགེ་སྦྱོར་རྒྱ་ཆེན་མོ་ཅིག་ད་ཅང་ཤེས་ས་མེད། ད་དེའོ་ཁེ་ཏེ་ན་ངའི་ཁ་འདོན་དགེ་སྦྱོར་ར་སང་ཚ་ལྷག་པ་ཡིན་བསམ་སྟེ་ཨེ་ནི་དེ་ཞབས་ཕྱི་ཚང་མ་བདེ་མོ་བཅོས་ཏེ་ཞུས་ན་འོ་ད་དེའོ་སང་དྲག་པའི་ཡང་ཆོས་ཤིག་ཅི་ཡོད་ཀྱག། འོ་ད་ང་ད་ཡང་དེ་ཡག་ན་ཞག་དང་ཞུན་ཅིག་ཡོངས་ཏེ་ང་ཏང་མང་པོ་ཞིག་གིས་ང་ཏང་ལ་དྭགས་སི་ནང་དེ་ནང་ང་སྤྱི་ཚོགས་ཚང་མའི་ནང་ནོག། ད་ལ་དྭགས་ཁ་ཡང་སྤྱི་ཚོགས་ཁ་ཅིག་གི་ནང་ད་ང་དེ་ཡ་སང་ཐུ་བ་མང་པོ་ཡོད་ཀྱག། ཨ་བ་ཨ་མ་སད་མཁན་ཡོད་ཀྱག། ཨ་བ་ཨ་མ་བདེན་པ་མི་འདྲ་མི་འདྲ་ཅོ་མཁན་ཡོད་ཀྱག། ཡིན་ན་ང་ཏང་ལ་དྭགས་སི་སྤྱི་ཚོགས་སི་ནང་དེ་ཙོགས་མང་པོ་འདུག་ག་ལེ། བདེན་པ་ཁ་ཅིག་གིས་བདེན་པ་སེམས་པ་སྐྱོ་ཅེས་སི་ལས་ཅི་འདུག་ཟེར་ན་ག་ཁེ་ཏེ་ན་ཆོས་ཤེས་སེ་རྡོག་རྡོག་ཅོས་ཏེ་ཨེ་ནི་མཁས་པ་ཡིན་ཅོས་ཏེ་ང་སློབ་སྦྱོང་ཅན་ཡིན། ང་གོ་ཐོབ་གོ་ས་ཡིན། ང་ཡོན་ཏན་ཅན་ཡིན། ང་འཇོན་པོ་ཡིན་ཟེར་ཡིན་ཅིག། ཡང་ཨི་ངོས་པོ་ན་ཁེ་ཏེ་ན་རང་གི་ཨ་བ་ནང་ཨ་མ་དེ་ན་ཁ་ཅིག་གིས་ནི་རང་གི་ག་ཁེ་ཏེ་ན་ཨེ་ནི་མནའ་མ་ནང་ཡང་ཕྲུ་གུ་ཅིག་དང་ཁ་ཉན་ཏེ་ན་ཨ་བ་ནང་ཨ་མ་ཁྱི་ཕིང་ང་ཙོགས་ལ་ཕིངས་བཏང་འདུག་ག་ལེ། ཨ་བ་ནང་ཨ་མ་མ་ན་ཅང་ལྟ་རྟོག་མ་ཅོ་བ་ད་ཐ་ན་བཟུང་སྟེ་རང་གི་ནང་ཁང་པའི་ནང་ང་ཨེ་ནི་ཟ་རྒྱུ་འཐུང་རྒྱུ་རེ་ཡང་མི་རེ་མགྲོན་པོ་རེ་ཅི་གཏོང་རེ་མང་པོ་ཡོངས་ཏེ་ཨེ་ནི་ང་ཏང་ད་ག་ཅི་ཅོ་ཁ་ལེ་མགྲོན་པོ་བཏང་ཡར་ན་ཨ་བ་ནང་ཨ་མ་སྟོང་པ་བོར་ཏེ་ཅང་མེད་མཁན་བོ་ཅང་མེད་པ་དེ་ན་ཁང་པའི་ནང་ཨ་ཟུག་ལུས་ཏེ་ཡོང་འདུག་ག་ལེ། འོ་ད་དེ་འོན་ཁེ་ཏེ་ན་བདེན་པ་རྩ་བ་སྙིང་ན་མ་ན་ཆོས་ཀྱི་དེ་ནི་ག་ཁེ་ཏེ་ན་ཆོས་ནང་འཇིག་རྟེན་གཉིས་ཀ་ནང་འགལ་ཏེ་ནོག། ད་ཆོས་ནང་འཇིག་རྟེན་གཉིས་ཀ་ནང་འགལ་ཏེ་ནོག།